ລົດໄຟຟ້າຄວາມເລັວສູງຂອງເມືອງໄທ ທຳໄມສ້າງມາຫຼາຍປີແລ້ວ ຈຶ່ງສ້າງບໍ່ເສັດສັກທີ? ເກີດອະໄລຂຶ້ນທຸກຄົນ? ບ່າວພິມທຳມານີ້ກະເກືອບ 30 ຄລິບແລ້ວ, ທຳມາເປັນ 2-3 ປີແລ້ວນະທຸກຄົນ. ແຕ່ວ່າສັງເກດວ່າລົດໄຟຟ້າຂອງເມືອງໄທ ຫຼືວ່າການກໍ່ສ້າງເສັ້ນທາງຂອງລົດໄຟຟ້າຄວາມເລັວສູງຂອງໄທນີ້ ໄທຈີນນີ້ນະທຸກຄົນ, ຍິ່ງເຫັນຍິ່ງແບບ ມັນບໍ່ແລ້ວເສັດນະ. ເກີດອະໄລຂຶ້ນທຸກຄົນ? ມື້ນີ້ເຮົາມາເບິ່ງກັນ ແລ້ວກໍພູດຄຸຍກັນເລື່ອງນີ້ທຸກຄົນ. ບ່າວພິມກະໄປເອົາຄລິບລ່າສຸດມາໃຫ້ທຸກຄົນໄດ້ເບິ່ງນະ. ລົດໄຟຄວາມເລັວສູງຂອງປະເທດໄທ ກໍ່ສ້າງມາຫຼາຍປີແລ້ວ ທຳໄມໄມ່ເສັດກັນສັກທີ? ດຽວມື້ນີ້ຈະໄດ້ຮູ້ກັນເລີຍທຸກຄົນວ່າມັນເປັນເພາະອະໄລນະທຸກຄົນ. ຂອບຄຸນຫຼາຍໆທີ່ວ່າ FC ຫຼາຍຄົນເຂົ້າມາເບິ່ງຄລິບ ແລ້ວກະຊ່ວຍກົດໄລ ກົດແຊ Subscribe ທຸກຄົນ, ຊ່ວຍເບິ່ງໂຄສະນາໃຫ້ຊ່ອງຄົນພິມນະທຸກຄົນ. ໄປເບິ່ງຄລິບກັນເລີຍ, ຄລິບນີ້ຈະບໍ່ເປີດຄລິບນານ. ໄປກັນເລີຍຈ້າ. ມາທຸກຄົນ ມາເບິ່ງກັນແບບໃກ້ໆກັນເລີຍ ກັບການກໍ່ສ້າງເສັ້ນທາງລົດໄຟຟ້າຄວາມເລັວສູງຂອງເມືອງໄທ, ເຊິ່ງວ່າທຳການກໍ່ສ້າງມານີ້ກະຫຼາຍປີກັນແລ້ວ, ແຕ່ວ່າລ່າສຸດກະໄປເຫັນກະຍັງແບບ ໂອ້ໂຫ ຍັງມີຫຼາຍທີ່ຫຼາຍຈຸດກັນເລີຍທຸກຄົນ, ຍັງທຳບໍ່ເສັດສັກທີນະ. ມີການກໍ່ສ້າງຂຶ້ນມາເລື້ອຍໆ ແລ້ວກະບໍ່ເຄີຍຢຸດນະ ກັບສິ່ງທີ່ທຸກຄົນໄດ້ເຫັນນີ້ເລີຍ, ບໍ່ວ່າຈະເປັນພາບມຸມຕ່ຳມຸມສູງນະທຸກຄົນ. ນີ້ຄືສິ່ງທີ່ວ່າເກີດຂຶ້ນລ່າສຸດກັນເລີຍ ທີ່ບ່າວພິມມາອັບເດດໃຫ້ທຸກຄົນໄດ້ເບິ່ງວ່າ ການກໍ່ສ້າງລ່າສຸດເປັນຍັງໄງກັນບ້າງ ແລ້ວກະຄືບໜ້າໄປເຖິງໃດກັນບ້າງທຸກຄົນ. ຍິ່ງໃຫຍ່ ແລ້ວກະມະຫຶມາແບບນີ້ທຸກຄົນ, ຖືວ່າການກໍ່ສ້າງກະບໍ່ແລ້ວເສັດຈັກເທື່ອນະ. ທີ່ບ່າວພິມໄດ້ໄປເຫັນມາຫຼັກໆ ກະຄືຈະເປັນຈຸດທີ່ຄ່ອນຂ້າງທີ່ວ່າຈະຍິ່ງໃຫຍ່ກັນເລີຍ. ແລະສາເຫດຫຼັກໆ ທຸກຄົນຮູ້ບໍ່ວ່າເປັນຫຍັງມັນຈຶ່ງສ້າງບໍ່ແລ້ວເສັດສັກທີ? ຮູ້ໄໝທຸກຄົນ ຮູ້ໄໝ? ບ່າວພິມກະຮູ້ຄຳຕອບແລ້ວນະ. ກະເລີຍວ່າຢາກຈະມາຖາມທຸກຄົນວ່າ ສ້າງມາຫຼາຍປີແລ້ວ ທຳໄມໄມ່ເສັດນະທຸກຄົນ. ມາເບິ່ງການທຳງານກ່ອນ ແລ້ວເຮົາຈະມາພູດຄຸຍກັນເລື່ອງສ້າງໄມ່ເສັດສັກທີທຸກຄົນ. ການກໍ່ສ້າງກະຢາກຈະໃຫ້ທຸກຄົນໄດ້ເຫັນນີ້ແຫຼະວ່າເປັນຫຍັງຈຶ່ງສ້າງບໍ່ເສັດທຸກຄົນ, ກະຄືມັນໃຊ້ໄລຍະເວລານະທຸກຄົນ, ເພາະວ່າເສັ້ນທາງແຕ່ລະເສັ້ນກ່ອນຈະແລ້ວ ແຕ່ລະຈຸດ ຄືຍົກຕົວຢ່າງຄືຈຸດທີ່ທຸກຄົນໄດ້ເຫັນນີ້ແຫຼະ, ກ່ອນຈະແລ້ວເສັດມັນກະບໍ່ແມ່ນໂຄງສ້າງເລັກໆນະທຸກຄົນ, ມັນໃຊ້ເວລາສ້າງຢູ່ແລ້ວ. ເພາະວ່າມັນ ອີກຢ່າງກະຄືເປັນໂຄງການທີ່ວ່າ ເສັ້ນທາງລົດໄຟທີ່ແບບຍາວທີ່ສຸດຂອງປະເທດໄທ ຈາກຈຸດນີ້ໄປຫາຈຸດນີ້ ຄ້າຍໆກັບວ່າຈາກຂົ້ວໂລກເໜືອໄປຫາຂົ້ວໂລກໃຕ້ຫັ້ນແຫຼະ ມັນຍາວຫຼາຍ. ແລ້ວກະເລີຍວ່າໄດ້ຄຳຕອບວ່າເພາະສາເຫດນີ້ເອງ ຈຶ່ງສ້າງບໍ່ແລ້ວເສັດຈັກເທື່ອນະທຸກຄົນ. ແຕ່ວ່າເວົ້າເລື່ອງງົບປະມານກະບໍ່ໄດ້ເປັນຫ່ວງຫຍັງຢູ່ແລ້ວນະ, ເພາະວ່າເມືອງໄທກະມີງົບປະມານທີ່ວ່າສູງໃນການກໍ່ສ້າງແຕ່ລະໂຄງການທີ່ວ່າເປັນໂຄງການບິກໆແບບນີ້. ແລະເງິນການລົງທຶນກະແບບມະຫາສານກັນເລີຍນະ ກັບການສ້າງເສັ້ນທາງລົດໄຟຟ້າຄວາມເລັວສູງໄທຈີນ ທີ່ທຸກຄົນໄດ້ເຫັນນີ້. ນີ້ ຖາມວ່າຈຸດແລ້ວເສັດມີບໍ່? ມີທຸກຄົນນະ, ນີ້ແຫຼະຄືຈຸດທີ່ວ່າສ້າງແລ້ວເສັດກັນແລ້ວ. ບ່າວພິມກະເອົາຄລິບມາໃຫ້ເບິ່ງວ່າ ພໍທຳເສັດແລ້ວມັນເປັນຍັງໄງທຸກຄົນ. ຈຸດທີ່ວ່າເປັນເສັ້ນທາງຂອງລົດໄຟຄວາມເລັວສູງວິ່ງຜ່ານ ກະປະມານນີ້ນະ, ມີທັງຄວາມສູງ ສູງສຸດໆເລີຍແຫຼະ, ເຂົາບອກວ່າສູງທີ່ສຸດເຖິງ 50 ເມດ. ເຊິ່ງວ່າພິມໄດ້ຮູ້ຄວາມສູງແລ້ວກະຕົກໃຈຫຼາຍທຸກຄົນ, ສະເພາະເສົາຄວາມສູງນີ້ນະທຸກຄົນ ໄປເຖິງຄານ ເປັນເສັ້ນທາງຂອງລົດໄຟວິ່ງນະ ປະມານ 50 ເມດທຸກຄົນ. ຄວາມສູງ 50 ເມດນີ້ບໍ່ຮູ້ວ່າທຽບເທົ່າຕຶກກີ່ຊັ້ນນະ, ແຕ່ວ່າມັນກະສູງພິລຶກນະທຸກຄົນ ເຫັນບໍ່? ປຽບທຽບໄດ້ເລີຍຈາກລົດໄຟວິ່ງຢູ່ດ້ານລ່າງນີ້ທຸກຄົນ ກັບເສົາທີ່ວ່າຂຶ້ນໄປຫາດ້ານບົນ. ອັນນີ້ຄືສ້າງເສັດສົມບູນແລ້ວນະ, ເພາະວ່າຈຸດທີ່ວ່າບໍ່ໄດ້ເປັນອາຄານສູງກະ ບໍ່ໄດ້ເປັນອັນໂຄງການແບບຄ້າຍໆກັບສະຖານີສູງໆໃຫຍ່ໆຊີ້ນະທຸກຄົນ ກະຈະສ້າງເສັດແລ້ວໄວ. ນີ້ຄືຈຸດນີ້ທຸກຄົນທີ່ເຫັນນີ້ກະມັນເປັນໂຄງສ້າງໃຫຍ່ນະ, ກະຕ້ອງໃຊ້ໄລຍະເວລາໃນການກໍ່ສ້າງຢູ່ແລ້ວ. ນີ້ ຫຼາຍທີ່ແຮງ, ຕອນນີ້ກະຖາມວ່າມີການສ້າງບໍ່ທຸກຄົນ? ສ້າງນະ, ສ້າງໄປເລື້ອຍໆ. ແຕ່ລະທີ່ທີ່ວ່າທຸກຄົນໄດ້ເຫັນນີ້ກະ ມັນເປັນການທຳທຸກວັນຢູ່ແລ້ວນະທຸກຄົນ, ແຕ່ໄລຍະເວລານີ້ແຫຼະ ມັນຄືວ່າຍາວນານນະ, ເພາະວ່າແຕ່ລະຈຸດແຕ່ລະຢ່າງກະຄືແບບມັນຕ້ອງສຳຄັນທີ່ສຸດນະ, ມີຄວາມລະອຽດອ່ອນໃນການທີ່ວ່າຈະທຳໄປແຕ່ລະທີ່ ແລ້ວເສັດໄປແຕ່ລະບ່ອນ. ເຄນຂະໜາດໃຫຍ່ກະທຳງານປົກກະຕິທຸກຄົນ, ເຂົາກະທຳກັນທຸກວັນ ແລ້ວກະມີການແບ່ງໜ້າທີ່ກັນທຳແຕ່ລະຈຸດນະ ຢ່າງຊັດເຈນ. ເພາະວ່າຢູ່ທີ່ເມືອງໄທກະແບບ ຖ້າຈະເວົ້າເຖິງງານຝີມືກະຖືວ່າອັນດັບຕົ້ນໆຢູ່ແລ້ວນະ, ຖ້າທຽບໃສ່ກັບຫຼາຍໆປະເທດໃນອາຊຽນກະຖືວ່າເປັນອັນດັບທັອບກັນເລີຍ. ນີ້ ນັກວິຊາການຫຼາຍຄົນເຂົາກະປະຈຳການນະທຸກຄົນ, ທຳງານກັນ ລຸຍງານສັ່ງງານກັນ. ຄລິບທີ່ທຸກຄົນໄດ້ເຫັນນີ້ກະ ຕົງນີ້ກໍອາດຈະເປັນ ເຂົາເອີ້ນຫຍັງ ເປັນດ້ານໃນຂອງອັນຄານຄອນກຣີດຫັ້ນນະທຸກຄົນ. ຖືວ່າເປີດໂລ່ງ ໂລ່ງໃຫຍ່ກັນເລີຍ. ນີ້ມາເບິ່ງໃກ້ໆທຸກຄົນ ຕົວນີ້ກໍເປັນຈຸດທີ່ວ່າບໍ່ຄ່ອຍສູງນະ ບໍ່ຄ່ອຍສູງ ແຕ່ກໍ ໂອ້ໂຫ ກໍສຽວສົມຄວນທຸກຄົນ. FC ຫຼາຍຄົນກໍຄົງຈະຢູ່ໃກ້ນະ ຕາມທີ່ບ່າວພິມດູ ເພາະວ່າມີຫຼາຍຄົນທີ່ບ່າວພິມເຄີຍທຳຄລິບມາ ເຂົາກໍບອກວ່າຢູ່ໃກ້ບ້ານຂອງຜົມເອງນະ ເດີນໄປໜ້າບ້ານກໍເຫັນແລ້ວ. ບາງຄົນກໍວ່າຢູ່ຫຼັງບ້ານ ບາງຄົນກໍວ່າຢູ່ໃກ້ໆບ້ານ ຂີ່ລົດໄປແປັບດຽວກໍໄດ້ເຫັນແລ້ວກັບການກໍ່ສ້າງເສັ້ນທາງລົດໄຟຄວາມເລັວສູງ ຜ່ານຈຸດ ຜ່ານໝູ່ບ້ານຂອງພີ່ນ້ອງຊາວໄທຫຼາຍໆທີ່ກັນເລີຍ. ອອກມານອກຊານເມືອງກັນທຸກຄົນ. ຄືທີ່ທຸກຄົນເຫັນນີ້ແຫຼະ ກໍມັນຫຼັກໆກໍຈະເປັນການສ້າງຄວບຄູ່ໄປກັບເສັ້ນທາງຂອງລົດໄຟເກົ່ານະທຸກຄົນ ເຫັນບໍ່? ວິ່ງຢູ່ດ້ານລ່າງປົກກະຕິ ແລ້ວກໍດ້ານຂ້າງກໍມີການເສີມເປັນເສັ້ນທາງຂອງລົດໄຟຄວາມເລັວສູງຂຶ້ນມາ ເໝືອນກັບວ່າທຳຄວບຄູ່ກັນໄປກັບເສັ້ນທາງເກົ່ານະ. ເໝືອນກັບ ຖ້າວ່າຈະເຂົ້າໃຈງ່າຍກໍຄື ເໝືອນກັບເຂົາອອກແບບມາເພື່ອຈະໃຊ້ງານໃຫ້ມັນຄູ່ໄປກັບເສັ້ນເກົ່າ ເພື່ອຈະຮູ້ການ ອະໄລນະ ຮູ້ເສັ້ນທາງຂອງລົດວິ່ງນະທຸກຄົນ ໃນອະນາຄົດ. ນີ້ເສັດໄປແລ້ວທຸກຄົນ ຈຸດນີ້ເສັດໄປແລ້ວຈ້າ. ມາເບິ່ງມຸມສູງກັນອີກຕື່ມຄັ້ງໜຶ່ງທຸກຄົນ. ມີພີ່ນ້ອງ FC ທ່ານໃດທີ່ວ່າຮູ້ເດີທຸກຄົນ ນີ້ຄືຈັງຫວັດອະໄລນະ? ທີ່ບ່າວພິມເອົາມານີ້ ບ່າວພິມຕ້ອງຂໍບອກກ່ອນວ່າ ຫຼາຍໆຄລິບທີ່ທຸກຄົນໄດ້ເຫັນນີ້ກໍຈະມາຈາກໂຄງການລົດໄຟຄວາມເລັວສູງຢູ່ທີ່ມວກເຫຼັກນະທຸກຄົນ. ມວກເຫຼັກ ບໍ່ຮູ້ວ່າມັນເປັນຈັງຫວັດໄຫນນະ. ເຂົາບອກວ່າຢູ່ສະຖານີມວກເຫຼັກແດ່ ແລ້ວກໍຢູ່ໂຊນຂອງມວກເຫຼັກຫັ້ນນະ. ນີ້ຍາວຢຽດກັນເລີຍທຸກຄົນ ຖືວ່າເປັນພາບທີ່ວ່າງາມຫຼາຍນະ ຄົດຄ້ຽວລ້ຽວໂຄ້ງ ໂອ້ໂຫ. ນີ້ຄືການອອກແບບຂອງຝີມືວິສະວະກອນໄທ ແລ້ວກະຄົນໄທທັງໝົດນະ ແຮງງານໃນການກໍ່ສ້າງ ແລ້ວກະເຄື່ອງຈັກ. ຄືບ່າວພິມຖາມໄປຄລິບຜ່ານມາແລ້ວທຸກຄົນ ເມື່ອຕົ້ນເດືອນນະ ບ່າວພິມເຄີຍຖາມ ບ່າວພິມຖາມວ່າເຄື່ອງກົນຈັກທີ່ວ່າເອົາມາໃຊ້ຫຼັກໆ ເອົາມາຈາກໃຫນ ຫຼືວ່າມາຈາກສ່ວນໃດຂອງເມືອງໄທ? ມີບາງຄົນຄອມເມັນວ່າ ລົດໄຟນີ້ກໍເປັນລົດໄຟຟ້າຄວາມເລັວສູງ ກໍເປັນການຮ່ວມມືຂອງອັນໄທກັບຈີນ ກໍຈະມີຈີນມາຊ່ວຍໃນເລື່ອງຂອງອຸປະກອນໜັກແດ່ເນາະ ເຄື່ອງຈັກກົນໜັກ ຄືຕົວຢ່າງຄືເຄນ ເຄນທີ່ວ່າຍົກນ້ຳໜັກໄດ້ຫຼາຍຕັນຫັ້ນນະ ຍົກແທ່ງຄອນກຣີດຂຶ້ນໄປດ້ານບົນ ແລ້ວກໍຍົກເສົາສຳເລັດຮູບຫຍັງນີ້ນະ ໄປປະກອບ. ນີ້ຄືຕົວຢ່າງແບບຊີ້ນະທຸກຄົນ ກໍມີການແບບຊ່ວຍເຫຼືອຈາກຈີນແດ່ ແລ້ວກໍຫຼັກໆກໍຄືມາຈາກເມືອງໄທທັງນັ້ນນະ. ນີ້ຄືການຮ່ວມມືຮ່ວມແຮງຮ່ວມໃຈກັນນະ. ແຕ່ຄົນງານຫຼັກໆ ຄົນທີ່ວ່າມາທຳກໍຄືຈະເປັນຄົນໄທທັງໝົດເລີຍ ນັກວິຊາການເກັ່ງໆທັງນັ້ນ. ໃນການປະກອບນີ້ກໍກ່ອນຈະແລ້ວຊິ້ນໜຶ່ງທຸກຄົນ ອັນນີ້ເປັນພາບຄ່ອນຂ້າງທີ່ວ່າຈະເປັນພາບສະປີດມາແລ້ວນະ. ນີ້ເຫັນບໍ່ ການເຄື່ອນໄຫວກໍຖືວ່າລວດເລັວກັນເລີຍ. ແຕ່ວ່າຄັນຖ້າວ່າເປັນພາບປົກກະຕິ ບ່າວພິມໄດ້ໄປເຫັນແລ້ວທຸກຄົນ ໂອ້ໂຫ ກ່ອນຈະໄດ້ແທ່ງຄອນກຣີດແທ່ງໜຶ່ງທີ່ວ່າຈະຂຶ້ນໄປໃສ່ ໄປປະກອບໃສ່ດ້ານບົນນະທຸກຄົນ ໃຊ້ເວລານານກັນເລີຍນະ ກ່ອນຈະປະກອບເຂົ້າແລ້ວເສັດ ເພາະວ່າມັນເປັນແທ່ງໃຫຍ່ຫັ້ນນະ ແທ່ງຄອນກຣີດ. ມາເບິ່ງເສົາກັນທຸກຄົນ ເສົາຈຸດນີ້ກະຮຽບຮ້ອຍແລ້ວນະ ມີການຕິດຕັ້ງຮຽບຮ້ອຍ. ຕໍ່ໄປກໍຈະເປັນການເອົາເຄນຂຶ້ນໄປ ແລ້ວກໍຍົກແທ່ງຄອນກຣີດຂຶ້ນໄປປະກອບ. ລົດໄຟຟ້າຄວາມເລັວສູງກັບລົດໄຟຄູ່ຂະໜານ ມີຫຼາຍທີ່ນະ ຢູ່ທີ່ເມືອງໄທ ທຸກຄົນ ກຳລັງສ້າງລົດໄຟຄວາມເລັວສູງແກ່ງຄອຍ. ນີ້ຢູ່ທີ່ແກ່ງຄອຍທຸກຄົນ ສ້າງທັງກາງວັນກາງຄືນຄືເກົ່ານະ ຄອນເຊັບປ່ຽນກັນ ຜັດປ່ຽນກັນເຂົ້າໄປທຳງານທັງກາງວັນກາງຄືນ ເພື່ອຈະທຳໃຫ້ມັນແລ້ວເສັດໄວໆທຸກຄົນ. ລ່າສຸດທຸກວັນນີ້ກໍຍັງມີການເລັ່ງສ້າງກັນຢູ່ ເຖິງວ່າຈະແລ້ວຊ້າ ແຕ່ວ່າມັນຊົວນະທຸກຄົນ ຄວາມມາດຕະຖານຕ້ອງມາກ່ອນຢູ່ແລ້ວ. ນີ້ຄືຄຳຕອບທີ່ວ່າພິມໄດ້ຮູ້ວ່າ ເປັນຫຍັງ ສາເຫດຫຍັງ ທຳໄມເຖິງລົດໄຟຟ້າຄວາມເລັວສູງໄທຈີນຈຶ່ງວ່າສ້າງບໍ່ແລ້ວເສັດຈັກເທື່ອ ທັງທີ່ວ່າມີການກໍ່ສ້າງມາແລ້ວຫຼາຍປີ? ຄຳຕອບກໍຄື ມັນຕ້ອງໄດ້ໃຊ້ໄລຍະເວລາ ເພາະວ່າເປັນເສັ້ນທາງທີ່ວ່າຍາວຫຼາຍ ແລ້ວກໍໃຊ້ຄວາມມາດຕະຖານຫຼາຍ ສູງທີ່ສຸດນະທຸກຄົນ. ເປັນຈັ່ງໃດທຸກຄົນ ເມື່ອຍກັນເລີຍນະ ໄດ້ດູແລ້ວກໍເມື່ອຍກັນເລີຍ. ບ່າວພິມກໍຮູ້ສຶກວ່າ ໂອ້ໂຫ ການກໍ່ສ້າງນີ້ຍາວນານຊະເຫຼືອເກີນ ທຳຄລິບມາຫຼາຍຄລິບແລ້ວຍັງບໍ່ແລ້ວເສັດນະທຸກຄົນ. ຈັ່ງໃດກໍຂໍເປັນກຳລັງໃຈໃຫ້ກັບພີ່ນ້ອງຊາວໄທ ແລ້ວກໍນັກວິຊາການ ພ້ອມກັບຄົນງານທີ່ວ່າທຳງານຢູ່ໃນສະຖານທີ່ແຫ່ງນີ້ທຸກຄົນ. ຂໍໃຫ້ທຸກຄົນສຸຂະພາບຮ່າງກາຍແຂງແຮງ ແລ້ວກໍພີ່ນ້ອງຊາວໄທທີ່ວ່າເຂົ້າມາເບິ່ງຄລິບ ຂໍໃຫ້ທຸກຄົນໂຊກດີ ສຸຂະພາບຮ່າງກາຍແຂງແຮງກັນເດີທຸກຄົນ. ເຈີກັນຄລິບຕໍ່ໄປ ຂອບຄຸນຫຼາຍໆ.